ମାନକେ ଭଞ୍ଜା ବୋଲସନ୍। ତାଙ୍କର ଦୁଇ ଲୋକର ସମ୍ପର୍କ, ମାମୁ ଆଉ ଭାଞ୍ଜି କି ଯାହା ଭଞ୍ଜା ଆଉ ମାଇଁ, ମାଇଁ ଭଞ୍ଜା। ତ କୃଷ୍ଣକେ ମାଇଁ କାଁଥିର୍ ଲାଗି ପ୍ରେମ କଲେ, ତାଙ୍କର ତାତ୍ପର୍ଯ୍ୟଟା କଣ ରହିଛେ? ମାନେ ଯତ୍କିଞ୍ଚିତ କହେବେ, ମାନେ ସମୟ ବି ଅତିବାହିତ କରୁଛେ। ମାନେ କୃଷ୍ଣକେ ତ ଭଞ୍ଜା ବୋଲସି, ଭଲ୍ ନାଇଁ ପାଇବାର କଥା, ଭଞ୍ଜାକେ କାଁଥିର୍ ଲାଗି ପ୍ରେମ କଲେ? ବେଶ, ସେତ୍କି ଆମେ ଜାନୁ। ନମସ୍କାର। ଆପଣଙ୍କର ନାଁଟା? ଆଜ୍ଞା, ଆଜ୍ଞା, ଟିକେ, ଟିକେ, ଏଇ ବଇ। ଆଚ୍ଛା, ଆପଣଙ୍କୁ ମୁଇଁ ପ୍ରେମ କଲେ କାଣା ଭୁଲ ଅଛି? ଭୁଲ ଅଛି? ସମସ୍ତେ ସମସ୍ତଙ୍କୁ ଭଲ ପାଇ ପାରମା, କିନ୍ତୁ ରାଧା ଏବଂ କୃଷ୍ଣର ଚରିତ୍ର ଖରାପ ବୋଲି କିଏ ଜାଣିଛ? ବାବୁରେ, ତାହେଲେ ଟିକେ ବୁଝେଇକରି କହବାକେ ପଡବା। ରାଧା କୃଷ୍ଣ ହେଲେ ଜୀବ ପରମ, ରାଧା କୃଷ୍ଣ ହେଲେ ସ୍ୱାମୀ ସ୍ତ୍ରୀ, ରାଧା କୃଷ୍ଣ ହେଲେ ମାଇଁ ଭଞ୍ଜା, ରାଧା କୃଷ୍ଣ ହେଲେ ଭାଇ ଭଉଣୀ। ଭାଇ ଭଉଣୀ। ଏନ୍ତା କି ଅନେକ ପ୍ରକାର ଅଛି। ଯେହେତୁ ଆପଣ ପଚରେଇ ଦେଲେ, ନିଶ୍ଚିତ ଭାବରେ କିଛି କହବାକେ ପଡବା। ଏଟା କେନ୍ ଯୁଗର କଥା? ଆଗ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ଆଗ ବୁଝାଇ କହୁଛି ଗୋ ତୋତେ ରାଧିକା। ବାବୁରେ, ଏଟା କେନ୍ ସତ୍ୟ ଯୁଗର କଥା? ଏଟା ହଉଛେ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ଆଚ୍ଛା, ଆଚ୍ଛା। ହେ, ଶୁଣିବ, ଭଲସେ ଜାଣିଥିବେ। ବାବୁରେ, ଆଗ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ଆଗ ବୁଝାଇ କହୁଛେ ଗୋ ତୋତେ ରାଧିକା। ଆଗ ଏଇ ରାଧା ଜନ୍ମିଥିଲେ ହୋ ରାଇ ନାମରେ। ଆର କୃଷ୍ଣ ଜନ୍ମିଥିଲେ ଦାମୋଦର ରୂପରେ ଯେ। ହେ ଦୁହେ ପତି ପତ୍ନୀ ଜାଣ। ଆଜ୍ଞା ହୋ, ସେ ଯୁଗର ଶେଷରେ ଏଇ ରାଇ କହୁଛନ୍ତି। ଆଜ୍ଞା, ସେ ଯୁଗର ଶେଷରେ ରାଇ କହୁଛନ୍ତି, ଦାମୋଦର ଚକ୍ରଧର, ଦାମୋଦର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ଚକ୍ରଧର, ଦାମୋଦର ପ୍ରଭୁ ମତେ କିପା ଛନ୍ଦ କଲ। ବାବୁରେ, ରାଧା ଯଦି କୃଷ୍ଣକୁ କପଟ କଲେ ବା ଛନ୍ଦ କଲେ ନାଇଁ କହିଲେ, କି କୃଷ୍ଣ ଯଦି କପଟ କରିଦେଲେ, ଆଚମ୍ବିତ କଥା। ତେଣୁକରି ବାବୁରେ, ଆଗ ଆଶ୍ଚର୍ଯ୍ୟ ହୋଇ ଆମ୍ଭେ ରହିନୁ, ଆର ଧନରେ କିମ୍ପା ତୁମ୍ଭକୁ ଛନ୍ଦ କନୁ। ଆଜ୍ଞା, ଏ ରାଇ କହୁଛନ୍ତି ହୋ ଚୋରା ପୀରତି, ଆର କେମନ୍ତେ ହେଲା କହ ଝଟତି ଯେ, ଆମ୍ଭେ କହିଲୁ ନାରୀ ଶୁଣ। ଦେଖ, ସ୍ୱାମୀ ସ୍ତ୍ରୀ ମାନ୍ୟରେ କେବେ ଚୋରା ପ୍ରୀତି ନୁହେଁ। ଆଜ୍ଞା ହୋ, ସ୍ୱାମୀ ସ୍ତ୍ରୀ ମାନ୍ୟରେ ହୋ ଚୋରା ପ୍ରୀତି ନୁହେଁ। ସଖ୍ୟ ଜନ, ସନ୍ଥ ଜନ ଥାଏ ଅନ୍ୟ ଠାରେ ଚୋରା ପ୍ରୀତି। ସଖ୍ୟ ଜନ, ସନ୍ଥ ଜନ ଥାଏ ଅନ୍ୟ ଠାରେ ଚୋରା ପ୍ରୀତି। ତାପରେ ସେ ରାଇ କିଶୋରୀ ବା ରାଧା ଦେବୀ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଇ ନାମରେ ଜନ୍ମ ହେଇଥିଲେ। କୃଷ୍ଣ ଭଗବାନ ଦାମୋଦର ରୂପରେ ଜନ୍ମ ହେଇଥିଲେ। ସେ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ଯେତେବେଳେ ସରି ସରି ଆସୁଛେ, ସେ ସମୟ ଆତି ସେ ରାଇ କିଶୋରୀ ବନୁଛନ୍। ଆମେ ତ ଗୁଟେ ଯୁଗ ହେନ୍ତା କରି ବିତେଇ ଦେନା। ବିତେଇ ଦେନା। ଖାଲି ଆମେ କେନ୍ତା କରି ଭଲ ପାଆ ହେଇକି ରହେମା। ମୁଇଁ ଲୁକି ଲୁକି କରି କେନ୍ତା କେନ୍ତା ଭଲ ପାଇମି। ହଁ, ଇ ଚୁରା ପିରତିଟା କାଣା ଯେ କହ, ମତେ ବୁଝେଇ କରି। ବାବୁରେ, ହେଲେ ସ୍ୱାମୀ ସ୍ତ୍ରୀ ମାନ୍ୟରେ କେବେ ଚୁରା ପିରତି ହେଇପାରେ? କେବେ ନାଇଁ, ଧରିକି ଯିବୁ, ଧରିକି। ଆରେ ବାବୁରେ, ଯେନ୍ ଜାଗାରେ ଦେଖ ଜାତି ଲୋକ ମାନେ ଲଗ୍ନ କାଟିକିରି, ମାନେ ବ୍ରାହ୍ମଣ ବୈଷ୍ଣବ ବସି, ବାବୁରେ, ଏତେ ଭୋଜି ଭାତି କରିକି ବିହା କରୁଛନ୍। ହଁ, ହଁ। ତାଙ୍କର ଭିତରେ କାଁ ଚୁରା ପିରତି ହେଇପାରେ? ଯେତେବେଳେ ଯେନ୍ ଆଡ଼େ ଯାହିଁ ଗଲେ ସ୍ୱାମୀ ସ୍ତ୍ରୀ ଯିବ ପରମ ଗଲେ। ହେଲେ ବାବୁରେ, ଯେତେବେଳେ କି ସେ ରାଇ କିଶୋରୀ ବା ରାଧା ଦେବୀ ଜିଦ୍ ଧରି ବସିଲେ, ହେଲେ ଇ ଯୁଗେ ତ ନାଇଁ ହେଇପାରେ ନ, ଇ ଯୁଗ ବି ସରି ଆସବାକେ ଗଲା ନ, ଇଟା କେନ୍ ଯୁଗରେ ହେବା? ବାବୁରେ, ସେ ସମୟରେ କାଁ ବୋଲିକିରି କହିଲେ, କୃଷ୍ଣ ଭଗବାନ ବା ସେ ଦାମୋଦର ଭଗବାନ ରାଇ କିଶୋରୀ ବା ରାଧା ଦେବୀକୁ କାଁ ବୋଲିକିରି କହୁଛନ୍? ଆଗୋ ସୁବାହୁ ଦ୍ୱାପରେ ଗୋ ତୁ ହେବୁ ରାଧା। ଆର୍ ମୁଁ କୃଷ୍ଣ ମାନ୍ୟରେ ଗୋ ହେବି ଭଣଜା। ସୁବାହୁ ଦ୍ୱାପର ଯେନ୍ ଯୁଗ ଆସବା, ସେ ସମୟାଥି ତମେ ମୋର ମାନ୍ୟରେ ମାଇ ହଉଥିବ, ଆର୍ ତମର ମାନ୍ୟରେ ମୁଇଁ ଭଞ୍ଜା ହଉଥିବି। ଭଞ୍ଜା ହଉଥିବ। ବୋଲେ ଲୋକର ସନ୍ଦେହ ନାଇଁ ରହେ କି ଡାଉଟ ନାଇଁ। ଡାଉଟ ନାଇଁ। ତେଣୁକରି ବାବୁରେ, ରାଧା କୃଷ୍ଣ ମାଇ ଭଞ୍ଜା ପିରତି ବସନ୍ ଆଜ୍ଞା ମାନେ। ହଁ, ହଁ, ହଁ। ବାବୁରେ, ଆଗୋ ସୁବାହୁ ଦ୍ୱାପରେ ଗୋ ତୁ ହେବୁ ରାଧା, ଆର୍ ମୁଇଁ କୃଷ୍ଣ ମାନ୍ୟରେ ହେବି ଭଣଜା। ଇ ଗୋପେ ସିନା ଜାନିବେ ମାଇ ଭଣଜା, ଆର୍ ତେଣୁ ଚୋରା ପିରତି ଲାଗେ ବଡ଼ ମଜା ଯେ, ବିହି ଯାହା ଲେଖି ଦେଇଛି। ଆଗୋ ତେଣୁ ରାଧା ଠାରେ ମୋର ଶୋଧାବଳୀ ଅଛି, ଆଗୋ ତେଣୁ ମାଇ ଠାରେ ମୋର ଶୋଧାବଳୀ ଅଛି। ସଜନୀ ଗୋ, ପ୍ରାଣ ସହି ଇତା ବିପିନ ଲେଖି ଦେଇଛି। ସଜନୀ ରେ, କୁମାରୀ ରେ, ଇତା ବିପିନ ଲେଖି ଦେଇଛି। ବାବୁରେ, ଏହି ପ୍ରକାରେ ରାଧା କୃଷ୍ଣଙ୍କର ପ୍ରେମ ହୋଇଥିଲା ବାବୁ। ଏହି ପ୍ରକାରେ ବାବୁରେ, ମାନେ ଭଲ ପାଇ ରହିଥିଲେ। ହେଲା କି ନାଇଁ, କାଇଁ ବୋଲେ ସେ ଆମର ୟୁଟ୍ୟୁବର ଆଜ୍ଞା? ଆଜ୍ଞା, ହେଲା କି ନାଇଁ ହୋ? ହଁ, ଯେନ୍ତା ହବା ଖୁଲା ଖୁଲା। ଯେନ୍ତା ଡାଉଟ ଅଛେ ବୋଲେ କହ। ବାବୁରେ, ତାହେଲେ ସମୟ ହେଇଗଲା ନା? ଯିବାକେ ପଡବା। ହେ, ସତେ ଝର ଝର ଝରି ଯାଉଛେ ଝରେ, ଝିଲିମିଲିଆ ଗୋ ଝରନ ପାନି। ହେ ତମକୁ ଦେଖିଦେଲା ମୋର ଝରି ଯାଉଛେ ଦୁହି ଆଖିରୁ କାକର ପାନି। ସେ ବାବୁ ଗୋ, ଇଟା ଆମର ସଞ୍ଜୟ ଦାକେ ବେଶୀ ବାଧୁଥିବା କାଁ କରୁଛେ। ହେଲେ ଦିନ ଗନୁଛେ ମୁଇଁ ବରସେ ହେଲାନ, ଦିନ ଗନୁଛେ ମୁଇଁ ବରସେ ହେଲାନ। ଇ ମତେ କେଭେ ନାଇଁ ଦେଲ ପିରତି ପାନି, ଗେହ୍ଲେଇ ରାନୀ ଗୋ ଗେହ୍ଲେଇ ରାନୀ। ବାବୁରେ, ଇ ଦ୍ୱାପର ଯୁଗଟା ଖାଲି ଭଲ ପୁଆ ପୁଇ ହେଇକି ନ ରହିଲୁ, ଆର୍ କାଁ କରବା? ହେ ସତେ ଝର ଝର ଝରି ଯାଉଛେ ଝରେ, ଝିଲିମିଲିଆ ଗୋ ଝରନ ପାନି। ହେ ସତେ ଝର ଝର ଝରି ଯାଉଛେ ଝରେ, ଝିଲିମିଲିଆ ଗୋ ଝରନ ପାନି। ଏ ତମକୁ ସୋର କରି ଦେଲେ ଝରି ଯାଉଛେ ମୋର୍ ଦୁହି ଆଖିରୁ ଗୋ କାକର ପାନି। ତମକୁ ସୋର କରି ଦେଲେ ଝରି ଯାଉଛେ ଦୁହି ଆଖିରୁ ଗୋ କାକର ପାନି। ଦିନ ଗନୁଛେ ମୁଇଁ ବରସେ ହେଲାନ, ଦିନ ଗନୁଛେ ମୁଇଁ ବରସେ ହେଲାନ। ଦିନ ଗନୁଛେ ମୁଇଁ ବରସେ ହେଲାନ, ଦିନ ଗନୁଛେ ମୁଇଁ ବରସେ ହେଲାନ। ହେ ମତେ କେଭେ ନାଇଁ ଦେଲ ପିରତି ପାନି, ଗେହ୍ଲେଇ ରାନୀ ଗୋ ଗେହ୍ଲେଇ ରାନୀ। ହେ ମତେ କେଭେ ନାଇଁ ଦେଲ ପିରତି ପାନି, ଗେହ୍ଲେଇ ରାନୀ ଗୋ ରାଧା ସଜନୀ। ସଖା, ତ ଗୁଟେ କଥା ବାବୁ, ଆମର ଆଜ୍ଞା ଜଣେ କହିଛନ୍, ଚନ୍ଦ୍ରସେନା କାଁ ହେଲା ଯେ ନାଇଁ ବହରକାଲ। ଧନ୍ୟବାଦ। ତ ଆଜ୍ଞା, ଆମର ଲାଗି ଟାଇମ ବହୁତ କମ ହେଇଗଲା। ଦେଖୁନ୍, ବର୍ଷା ତ ଆମକୁ ଯାହା କରିଦେଲା, ହେନ୍ତା ହେଇକିରି ପ୍ରୋଗ୍ରାମ 11:30, 11 ବଜେ ଷ୍ଟାର୍ଟ ହେଲା। ଆପଣଙ୍କର ଏରିଆ ଆମେ ଜାଣିଛୁଁ। କଳାହାଣ୍ଡି ଏରିଆ ହେଲେ ଚନ୍ଦ୍ରସେନା ନିହାତି ଦରକାର ଅଛି। ଚନ୍ଦ୍ରସେନା ଆନିକରି ବି ଆସିଥିନି। ଆପଣମାନଙ୍କର ଯଦି ଅବିଶ୍ୱାସ ଅଛି, ଯାଉନ୍ କ୍ୱାର୍ଟରରେ ଦେଖିବେ, ଆମର ପେଣ୍ଟିଂ ରୁମରେ ଶୋଇଛନ୍। ଟାଇମ ଅଭାବ ଲାଗି ସାର୍, ଆମେ ବାହାର କରି ନାଇଁ ପାରନୁ, ତେଣୁକରି ଆମକୁ କ୍ଷମା କରବେ। ନେକ୍ସଟ ଯଦି ଆଖେ ପାଖେ କେନେ ହେଲା ଆପଣଙ୍କର, ହେବା ତ? ଧନ୍ୟବାଦ। ହେବା। ସେ ବାବୁ ଗୋ, ଆମର ପାଖେ ସମୟ ବି ନାଇନ। ମିନିଟେ ଗୋ। ଆର୍ ଆମ ଡଁରେ ଆଜିକେ 5 ବରଷ ହେଲା ଆଜ୍ଞା ମୁଇଁ ନାଚୁଛେଁ। କାହାର ସାଙ୍ଗେ ମୁଇଁ ଚନ୍ଦ୍ରସେନା ଭୂମିକା ବି ନାଇଁ କରି। ଆମେ ପ୍ରଥମ ଭେଟ ହିଁ ଆମେ କରୁଛୁଁ। ଆଜ୍ଞା ମାନଙ୍କର ମନ ଖୁଶ କରିକି ହାତରେ କଥାଟେ କହିଦେମା। କହିଦିଅ ଗୋ ବାବୁ। କେନ୍ତା ବତରେ ଅଛେ? ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? କିଏ କରିଛେ? ଏଇଟା ତ ମୋର୍ ମା ଗଢ଼ିଛେ। ଇ ତୋର ଗୁରା ଫଗ ଗାଲ ଦୁଇଟା ସୁନ୍ଦର ଦିଶୁଛେ ଗୋ ମାଇ, ମତେ ପାଗଳ କରିଛେ। ବାବୁ ଗୋ। ଓ ମାଇ ଗୋ। ଇ ଯେନ୍ ମୋର୍ ଗାଲ ଫୁଲକୁ ଫୁଲକୁ ଦେଖୁଛ, ଏଭେ ଟିକେ ଶୁଖି ଯାଇଛେ। ଆର୍ ମୋର୍ ଗାଲେ ଖାଲି ପାଉଡର ପେଚଡ଼େ ଲାଗିଛେ ନାଇଁ କାଁ ଗୋ ମାମୁ? ମାଇ ଗୋ, ମାଇ ଗୋ, ତମକୁ ଏତ୍କି ସୁନ୍ଦର କିଏ କରିଛେ? ଇ ତୋର ଗୁରା ଫଗ ଗାଲ ଦୁଇଟା ସୁନ୍ଦର ଦିଶୁଛେ ଗୋ, ମାଇ ସୁନ୍ଦର ଦିଶୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ଏ ମାଇ ଗୋ, ମାଇ ଗୋ, ଏତ୍କି ସୁନ୍ଦର କିଏ କରିଛେ? ବାବୁରେ ଦିଲୀପ, ଇନେ ଆଜ୍ଞାଙ୍କର କଥାରେ ପଚରାମା। ଆଗୋ କେଡ଼େ ହିନମାନ ତୋହରି କରମରେ, ଧନରେ ଚନ୍ଦ୍ରସେନା ବିବାହ ହେଲୁ। ଏତେ ପିଲା ନାଇଁ ଥାଇ। ବାବୁରେ, ଆଗୋ କେଡ଼େ ହିନମାନ ତୋହରି କରମରେ, ହେ ନପୁଂସକଟାକେ ବିହା ହେଲୁ। ନାଇଁ, ନାଇଁ, ତମର କାଣା ଅସୁବିଧା ହେଲା? ମୁଇଁ କଣାଟାକେ ଗଲେ ବିହା ହେମି, ଛୋଟାଟାକେ ଗଲେ ବିହା ହେମି। ଆଗୋ ହେ ନପୁଂସକଟାକେ ବିହା ହୋଇ କରି, ମାଇ ଗୋ, ତୁଇ ଛୁଆ ପିଲା ନାଇଁ ପାଏଲୁ। ପିଲା? ଅଜବ କଥା କି ନି? ଇଟା ଆଜ୍ଞାଙ୍କର ପ୍ରଶ୍ନ ମୁଇଁ ନୁହେଁ, ସେ ଯେହେତୁ ପଚରେଇ ଦେଲେ କହି ଦଉଛେ। ବୋଇଲେ ଏଡ଼େ ବଡ଼ ରାଧା ଦେବୀ ଗୁଟେ ନପୁଂସକଟା ଗୁଟେ ଚନ୍ଦ୍ରସେନାକେ ବିହା ହେବାଟା କମ୍ କଥା ଦେଖ। ହେଥିଲାଗି ତ ଆଜ୍ଞା କହେନି କହ ବୋଇଲେ ବୋଲିକିରି। ଆଗୋ କେଡ଼େ ହିନମାନ ତୋହରି କରମରେ, ଏ ଧନ ଚନ୍ଦ୍ରସେନା ବିବାହ ହେଲୁ। ଆଗୋ ଚନ୍ଦ୍ରସେନା ଗୁଟେ ବିବାହ ହୋଇ କରି, ତୁଇ ଛୁଆ ପିଲା ନାଇଁ ପାଏଲୁ। ଯଦି ବି ଛୁଆକେ ପିଲା ପାଇଛନ୍, ଆଗୋ ବନ୍ଝା କି ପିଟବି ତତେ କହେବେ ଗୁପେ। ଆଗୋ ବନ୍ଝା କି ପିଟବି ବୋଲି କହେବେ ଗୁପେ। ମାଇ ଗୋ, ମାଇ ଗୋ, ଏତେ ସୁନ୍ଦର କିଏ କରିଛେ? ତୋର ଗୁରା ଫଗ ଗାଲ ଦୁଇଟା ସୁନ୍ଦର ଦିଶୁଛେ। ତୋର ଗୁରା ଫଗ ଗାଲ ଦୁଇଟା ସୁନ୍ଦର ଦିଶୁଛେ। ମାଇ ଗୋ, ମାଇ ଗୋ, କି ସୁନ୍ଦର କିଏ କରିଛେ? ସଖା, ସର୍ଟକଟରେ ପଚରି ଦେନା ମାଇ ଘରକେ, ଟାଇମ ବି ବହୁତ ଆମର ଲାଗି କମ ହେଇଗଲା। ସଖା, ତେଣୁକରି ଯଦି ରାଧା ପିଲାକେ ଛୁଆ ପିଲା ନାଇଁ ହେଲେ, ଆର୍ ଯଦି ବି ଛୁଆ ପିଲା ପାଇଛନ୍, କାହାର ଆଡୁ ପାଇଛନ୍? ବାବୁରେ, ଆର୍ ସେ ଛୁଆ ପିଲାକର ନାଁ କାଣା? ଇଟା ବନ୍ଝା କି ପିଟପି, ଇଟା ମୁଇଁ ନାଇଁ କହବାର, ଇଟା ଖଲିଆ ପାଲିଆ କହୁଛନ୍। ବାବୁରେ, ତେଣୁକରି ରାଧା ମାଇ କଥାଟା ବୁଝେଇକି ଯଦି କହେବେ, ଆମେ ବିଶ୍ୱାସ କରମା। ବଏଲେ ଆଜି ଖଲିଆ ପାଲିରେ ମତେ ଖାଲି ପରୀକ୍ଷା କରୁଛନ୍ ନା ବୋଲୁଛେ। ବୋଇଲେ ମାମୁଁ ଗୋ, ହେନ୍ତା ହେଲେ ନାରୀ ମାନେ ବି କୌଣସିଥିରେ କମି ନାଇଁ, ଦେଖେଇ ଦେମା ନାଇଁ କେଁ? ଆଗୋ, ଆଜ୍ଞା ମାନେ ଟିକେ ପ୍ଲିଜ, ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ତୁମର ମେହାଜି ଜାତି କିଏ ଖରାପ ନାଇଁ ଭାବ। ଯଦି ପୁରାଣ ଶାସ୍ତ୍ର ପଢୁଥିତେ ବୋଇଲେ ଦୁଇ ଚାରିଟା ବସିଥିଲେ କିଏ ବି ଆମର ଆଜ୍ଞା। ସେ ବାବୁ ଗୋ, ହଁ। ସବୁଠାରୁ ଉଚ୍ଚ ହଉଛେ ନାରୀ। କିଏ କହିଲା? ହେ ନାରୀ ପାଦ ତଲେ ତ ତମେ ପୁରୁଷ ମାନେ ଅଛ ନାଇଁ କାଁ ଗୋ ମାମୁଁ? ପିଲା। ଆଗ ଶୁଣି ଯା, ଶୁଣି ଯା ହରି। ପୁରାଣ ରୀତି ଗୋ, ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା କିବା ନୁହେ ବିଟପୀ। ବାବୁ ଗୋ, ହଁ। ବରଗଡ଼ ଆଡୁ ହାକି ଆଇବ ଯେ ମନେ ପଡ଼ବା ନାଇଁ କାଁ ଗୋ ମାମୁଁ? ଆଗ ଶୁଣି ଯା, ଶୁଣି ଯା ହରି। ମାମୁଁ ଗୋ, ଏ ପିଲା, ଯେତେବେଲେ ବରଗଡ଼ରେ ଗୁଟେ ପ୍ରୋଗ୍ରାମ ହଉଥିଲା ଗୋ ମାମୁଁ, ହେ ପିଲା ହେନେ ହେନେ ମତେ ଏନ୍ତା ହିନସ୍ତା କରିଥିଲେ। ହେଲେ ହେନେ ସମୟ ନାଇଁ ଥାଏ, ଆଜି କହିଦେମା ନାଇଁ କେଁ? ଆଗ ଶୁଣି ଯା, ଶୁଣି ଯା ହରି। ପୁରାଣ ରୀତି ଗୋ, ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା କିବା ନୁହେ ବିଟପୀ। ନୁହଇ ମୁଁ ବନ୍ଧ୍ୟା କିବା ନୁହେ ବିଟପୀ। ବାବୁ ଗୋ, ଦିନେ କାଣା ହେଲା ଜାଣିଛ? ଆଗୋ ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜ ବନକୁ ଡାକିଲ ବା, କୁଞ୍ଜ ବନକୁ ଡାକିଲ। ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜ ବନକୁ ଡାକିଲ ବା, କୁଞ୍ଜ ବନକୁ ଡାକିଲ। ସେହିଠାରେ ରାସ କଲ, ସେହିଠାରେ ରାସ କଲ। ରସରେ ମାତି ଗୋ, ରସରେ ମାତି। ବାବୁ ଗୋ, ହଁ, ହଁ। ନୁହଇ ମୁଁ ବନ୍ଧ୍ୟା କିବା ନୁହେ ବିଟପୀ। ଶୁଣି ଯ, ଶୁଣି ଯ ହରି ପୁରାଣ ରୀତି। ବାବୁ ଗୋ, ଯେତେବେଳେ ସେଇ କୁଞ୍ଜବନରେ ପ୍ରୀତି କରିଥିଲ। ଆନ୍ତା ଗୁଟା ଗୁଟା ବୁଝେଇକିରି କହ ଆଜ୍ଞା ମାନେ। ସେଇଠାରେ ମତେ ଦୁଇ ଦୁଇଟା ସନ୍ତାନ ପୁତ୍ର ଜନ୍ମ ହେଇଥିଲେ ଗୋ ମାମୁଁ। ଦୁଇ ଦୁଇଟା ପୁତ୍ର ସନ୍ତାନ ଜନ୍ମ ହେଇଥିଲେ। କିଏ କିଏ ଜାଣିଛ? ଜଣଙ୍କର ନାଁ ହଉଛେ ମାରୁତି, ଆଉ ଜଣଙ୍କର ନାଁ ହଉଛେ ମହେନ୍ଦ୍ର। ଇ ପିଲା ତାଙ୍କର ଇଜ୍ଜତକେ ରଖବାର୍ ଲାଗି ମୋର ଇଜ୍ଜତକେ ମାଟି ମିଶେଇ ଦେଇକରି କେନ୍ତା କରିଥିଲେ ଜାଣିଛ? ଯଦି ମାରୁତି ଏବଂ ମହେନ୍ଦ୍ର ବଞ୍ଚିକରି ଥିବେ, ଇ ସଂସାରେ, ଇ ଜଗତେ, ଇ ସୃଷ୍ଟି ସାରା ଜଗତେ ମତେ ନିନ୍ଦା ହେବା, ଅପମାନ ହେଇଯିବା ବୋଲି କାଣା କଲେ ଜାଣିଛ? ମୋର ଦୁଇ ଦୁଇଟା ପୁତ୍ର ସନ୍ତାନକେ ତାଙ୍କ ନିଜର ହାତେ ମାରିଥିଲେ ଗୋ ମାମୁଁ। ଯେତେବେଳେ ଗୁଟେ ମାର କୁଲୁ ତାର ଛୁଆମାନକେ ଅଲଗା କରିଦେଲେ ଗୁଟେ ମାକେ କେନ୍ତା ଲାଗ୍ସି ଟିକେ ଭାବ। ବାବୁ ଗୋ, ତମକେ ଟିକେ ଲାଜ ସରମ ବୋଲାଟା ଟିକେ ନାଇଁ ଲାଗଲା କାଁ ବୋଲୁଛେ? ହେ ତମ ନିଜର ଜନମ କଲା ତମର ରକ୍ତର ଛୁଆ ତ, ହେ ତମର କୁଷ୍ଠ ରୋଗିଆ ହାତେ କେନ୍ତା କରି ମାରିଦେଲ ଗୋ ବାବୁ? ତମେ ପରେ ଜଗତ କର୍ତ୍ତା, ତମେ ପରେ ସ୍ୱୟଂ ନିରାକାର, ତମେ ପରେ ସଂସାର ପାଲୁଛ, ତମେ ସୃଷ୍ଟି କରୁଛ। ଆର୍ ତମେ ହେ ବରଗିଆ ହାତେ କେନ୍ତା କରି ମୋର ଦୁଇ ଦୁଇଟା ଛୁଆକେ ମାରିଦେଲ ବୋଲୁଛେ। ବାବରେ, ଆଜ୍ଞା ଯେନ୍ଟା ପଚାରିଥିଲେ ହେଲା ସାର୍। ଯେନ୍ଟା ପଚାରିଥିଲେ ବୁଝିଲେ। ମାରୁତି ଏବଂ ମହେନ୍ଦ୍ର। ମହେନ୍ଦ୍ର ନାଇଁ ଗୋ, ମହେନ୍ଦ୍ର। ହଁ, ମହେନ୍ଦ୍ର ବୋଇଲେ ବି ଚଲବା। ମାରିଦେଲା ସେ ଛୁଆ ଯୋଡ଼େ। ତାମାନେ ନିଜେ କୃଷ୍ଣ ହିଁ ତାଙ୍କର ହାତେ ମାରିଛନ୍। ହେ ଭଗବାନ, ଆଜ୍ଞା, ଆଜ୍ଞା, ଆସ। ଆଗୋ ତୁମେ ପ୍ରସନ୍ନ ହୋଇଲ ଗୋ କୁଞ୍ଜ ବନକୁ ଡାକିଲ ବା, ସେହିଠାରେ ରାସ କଲ। ଆର୍ ହେଲେ ମାରୁତି ମହେନ୍ଦ୍ର, ବୁଝୁଛ ଆଜ୍ଞା? ଟିକେ ମ୍ୟୁଜିକ ତୁମ ପରି ଥାଉ। ଆର୍ ହେଲେ ମାରୁତି ମହେନ୍ଦ୍ର, ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ନୁହଇ ମୁଁ ବନ୍ଧ୍ୟା କିବା ନୁହେ ବିଟପି। ଏବେ ହେଲା? ଆଜ୍ଞା, ଆଜ୍ଞା। ଠିକ ଅଛି। ହଁ, କହେସନ୍ ହେଟା ନା? ନାଇଁ, ଅଛି, ଅଛି। ଅଛି, ଅଛି, ଅଛି। ଯେବେ ଡିଟେଲ୍ସ ଖବର ପାଇଲେ ତ। ହେଲା? ତାହେଲେ କବାଟ ଖୋଲା ଯିମା ନ? ସେ ମାମୁ ଗୋ, ହେନ୍ତା ହେଲେ କବାଟଟା ଖୋଲି ଦେମା। ହେଲେ ଏଇ ଖଲିଆପାଲିର ଯେତ୍କି ମତେ ଡାକିଛନ୍ ଆଦରରେ ଆମର ଚୁନି ଭକ୍ତି ମହିଳା ଦନ ସବୁ କମିଟି ଭାଇମାନେ କାହିଁ ଗଲ, ଟିକେ ଆଗକେ ଆଇଲେ ନାଇଁ ହେତା। ଖାଲି ଆମକୁ ନ ଦେଖବ। ଗୁଟେ କମିଟି ଦେଖାଲେ ନାଇଁ ନ। ଆଁ? ଡକେଇଛନ୍ ଗୁଟେ କମିଟି। କେହି ନାଇଁ ନ। କେଡ଼େ କେଡ଼େ ରସିଆ ଭାଇମାନେ ଅଛନ୍ ଦେଖ, ଇହାଦେ ଆଗକେ ଆସି। ଚାହା ଗିଲାସେ ବି ମୁଇଁ ନାଇଁ ପାଏବାର୍ ତାର ବୁଆ ପର୍ଯ୍ୟନ୍ତ। ତମେ ଖାଲି ଚାହାରେ ଅଟକିଥ, ଆଜି ପାନ୍ ଦେବେ ଦେଖା ଗୋ ମାମୁ। ସମ୍ବଲପୁରୀ ହେବା, ବାକି ସମସ୍ତେ ଟିକେ ଲାଷ୍ଟ ନାଚମା ତ। ଦେବୁ ବଏଲେ ଆସ୍, ମାରବୁ ବଏଲେ ଡର୍। ହେଲା ଆଜ୍ଞା ମାନେ, ମୋର୍ ତରଫରୁ ଗୁଟେ ରିକ୍ୱେଷ୍ଟ, ବହେନ ହିସାବରେ କହୁଛେଁ, ଝି ହିସାବରେ କହୁଛେଁ, କେହି ଉତ୍ପାତ ନାଇଁ ହଉ, ବିନ୍ଦାସ ନାଚମା। ଦେବୁ ବଏଲେ ଆସ୍, ମାରବୁ ବଏଲେ ଡର୍। ଇ ମୋର୍ ଛାତି ତଲେ ଉଛଲା ଯୌବନ କାହ୍ନୁ। ହାୟ ହାୟ, ଓହୋ, ଏ ହେ। ଦେବୁ ବଏଲେ ଦେ ଗୋ ବାବୁ ତୋର ପିରତି ଗୁଲଗୁଲିଆ ମନ। ଦେବୁ ବଏଲେ ଦେ ଗୋ କାହ୍ନୁ ତୋର ପିରତି ଗୁଲଗୁଲିଆ ମନ। ଦେବୁ ବଏଲେ ଆସ୍, ମାରବୁ ବଏଲେ ଡର୍। ଦେବୁ ବଏଲେ ଆସ୍, ମାରବୁ ବଏଲେ ଡର୍। ଇ ରାଧାର ଛାତି ତଲେ ଉଛଲା ଯୌବନ। ଦେବୁ ବଏଲେ, ଦେବୁ ବଏଲେ, ଦେବୁ ବଏଲେ, ଦେବୁ ବଏଲେ, ଦେବୁ ବଏଲେ, ଦେବୁ ବଏଲେ ଦେ ଗୋ ବାବୁ ତୋର ପିରତି ଗୁଲଗୁଲିଆ ମନ। ଦେବୁ ବଏଲେ ଦେ ଗୋ କାହ୍ନୁ ତୋର ପିରତି ଗୁଲଗୁଲିଆ ମନ। ଗୁଟେ ବି ନାଇଁ ନାଚବାର କେହି। ନାଇଁ ନାଚଲେ। ଯିଏ ହେଲେ ନାଇଁ ନାଚବା, ଆମର ରାଧା ଏବଂ କୃଷ୍ଣଙ୍କର କିରିୟା। ଟିକେ ହେଲେ ମୋର ଇଜ୍ଜତକେ ରଖ, ମୋର ଭାଇମାନେ। ଇ ଫାଲେ ବି ସବୁ ସୁଟିଂ ବାଲେ ଅଛନ୍। କାଏଁ କି ତ? କନା କଲା କାଞ୍ଚନ ନୂଆଟା, ନୂଆଟା କଲା କାଞ୍ଚନ। ହେଥି ଟିକେ ହୋ। ହଏ ଗୋ, ହଏ ଗୋ, ମୋର କଲା କାଞ୍ଚନ। ଭାଇ, ତୁମେ ଟିକେ ଆଗକେ ଆସ। ହଏ ଗୋ, ହଏ ଗୋ, ମୋର କଲା କାଞ୍ଚନ। କେନ୍ଟା, କେନ୍ଟା? ହେଟା କଲା କାଞ୍ଚନ ଇଟା? ଇଟା କଲା ଏବଂ ଇଟା କାଞ୍ଚନ। ବୋଲେ ଇଟା ସାଇଡ୍। ତମେ ବାସି ଗଲ ନ। ହଏ ଗୋ, ହଏ ଗୋ, ମୋର କଲା କାଞ୍ଚନ। ଖାବେ ନାଇଁ ଯେ ମୋର କୁଆଲି ମନ। ହଏ ଗୋ, ହଏ ଗୋ, ମୋର କଲା କାଞ୍ଚନ। ଖାବେ ନାଇଁ ଯେ ମୋର କୁଆଲି। କହେମି କାହାକେ ମୋର ମନର କଥା, କହେମି କାହାକେ ମୁଇଁ ମୋର ମନର କଥା। ଦେଖଲା ବେଲୁ ମୋର ମନ ଠାବେ ନାଇଁ, ଆର୍ ଠାବେ ନାଇଁ। ଏ, ଆହା, ଓହୋ, ହଏ ଗୋ, ହଏ ଗୋ, ମୋର କଲା କାଞ୍ଚନ। ମୋହନୀ ଡଗେଇ ଦେଲା ସତେ। ଠାବେ ନାଇଁ ରହୁଛେ ମନ, ମୋର୍ ସତେ ବୋ, ଠାବେ ନାଇଁ ରହୁଛେ ମନ। କଲା କାନୁ ସୁରୁ ପିଲାକେ ମୋହନୀ ଡଗେଇ ଦେଲା ସତେ ରେ। ଠାବେ ନାଇଁ ରହୁଛେ ମନ, ସତେ ଗୋ, ଠାବେ ନାଇଁ ରହୁଛେ ମନ। କହେମି କାହାକେ ମୋର୍ ମନର୍ କଥାକେ, କହେମି କାହାକେ ମୁଇଁ ମୋର୍ ମନର୍ କଥାକେ, ଦେଖଲା ବେଲେ ମୋର୍ ମନ ଠାବେ ନାଇଁ, ଠାବେ ନାଇଁ। ହଏ ଗୋ, ହଏ ଗୋ, ମୋର୍ କଲା କାଞ୍ଚନ, ଠାବେ ନାଇଁ ରହୁଛେ ମୋର୍ ମନ। ହଏ ଗୋ, ହଏ ଗୋ, ମୋର୍ କଲା କାଞ୍ଚନ, ଠାବେ ନାଇଁ ରହୁଛେ ମୋର୍ ମନ। ଠିକ୍ ଅଛେ, ଏଟା ଲାଷ୍ଟ ଆଜ୍ଞା। ଆମର ଦେଖୁଛ କଣ୍ଟିନ୍ୟୁ ପ୍ରୋଗ୍ରାମ ହଉଛେ, ତେଣୁକରି ବହୁତ ଟାଇମ୍, ଏତେ ଟାଇମ୍ କୌଣସି ଜାଗାରେ ଆମେ ପ୍ରୋଗ୍ରାମ ନାଇଁ କରି, ଆପଣମାନଙ୍କର ଲାଗି ଡେରି ହେଇଗଲା ବୋଲି କରିଦେନୁ, କ୍ଷମା କରିଦେବେ। ତ ଲାଷ୍ଟ କି ଭଲ କରି ସୁଟିଂ କର। ଏ ଭାଇ, ବାବୁରେ, ଭଲ କରି ଟିକେ ଆଜ୍ଞା ଝୁମିକିରି ନାଚବ, ଝୁମାବା ଲାଗି ଆମେ କେନ୍ତା ବଦରେ ଯିମା? ମ୍ୟୁଜିକ୍। ଚିକିନି ଗାଲିଟେ ମୋର ରାଧା ସଜନୀ। ଚିକିନି ଗାଲିଟେ ମୋର ରାଧା। ମୋର ସୁନା ରେ, ବାଏ ବିଛ ଲାଗୁଛେ ମତେ। ଓ, କେ ସୁନ୍ଦର ଚେହେରାକେ ହାୟ ରେ, ମୋର ସୁନା ରେ, ଆର୍ ମାନବାକେ ପଡ଼ବା ତାକେ। ଏ ନାଇଁ ଦେଖିଲେ ତୋର ଚେହେରା ହାୟ ରେ, ମୋର ସୁନା ରେ, ଆରେ ବାଏ ବିଛ ଲାଗୁଛେ ମତେ। ଏ ତୁଇ ତ ହଜାରେ ଫୁଲରେ ଗୁଟେ ଗୋଲାପ ରାନୀ, ତ ହଜାରେ ଫୁଲରେ ଗୁଟେ ଗୋଲାପ ରାନୀ। କିହେ ନାଇଁ ଜିତି ପାରନ୍ ସତେ ଗୋ ରାନୀ। ଚିକିନି ଗାଲି କବର ରାଧା ସଜନୀ। କିହେ ନାଇଁ ଜିତି ପାରନ୍ ସତେ ଗୋ ରାନୀ। ଆରେ ପହେଲା ବରଷ ହାରେ ମତେ ଲୁକି ଲୁକି ଦେଖୁଥିଲୁ। ଆରେ ଦୁସରା ବରଷ ହାରେ ମତେ ଦେଖି କରି ହସି ଦେଲୁ। ଦୁସରା ବରଷ ଭଲ ପାଉଛେ ବୋଲି କହେଲୁ ମତେ ସଜନୀ। ଇସାରା କଲେଜର ପିଲା ଟୁକେ କହୁଛନ୍ ମତେ ତୋର ଦିବାନୀ। ତୋହର ଲାଗି ଧନମାଲି ରେ, ମୁଇଁ ତ ବଦନାମ ହେଇଗଲି। ଦିବାନୀ ରେ ଦିବାନୀ, ତୁଇ ମୋହର ଦିବାନୀ। ସଜନୀ ରେ ସଜନୀ, ତୁଇ ପ୍ରେମ ଦିବାନୀ। ତୋହର ଲାଗି ଧନମାଲି ରେ, ମୁଇଁ ତ ବଦନାମ ହେଇଗଲି। ସାରା କଲେଜର ପିଲା ଟୁକେ ଦିବାନୀ ରେ ଦିବାନୀ, ମୁଇଁ ତ ଦିବାନୀ, ସଜନୀ ରେ ସଜନୀ, ମୁଇଁ ତ ସଜନୀ। ସାରା କଲେଜର ପିଲା ଟୁକେ କହୁଛନ୍ ମତେ ତୋର ଦିବାନୀ, ତୋହର ଲାଗି ଧନମାଲି ରେ, ମୁଇଁ ତ ବଦନାମ ହେଇଗଲି। ବୃନ୍ଦାବନ ବିହାରୀ ଲାଲ କି, ପୂର୍ଣ୍ଣମାସୀ କି, ରାଧାରାଣୀ କି, ବୀରବର ରାମଚନ୍ଦ୍ର କି, ବୀର ହନୁମାନ କି, ମା ସୁରେଶ୍ୱରୀ କି, ମା ମାହେଶ୍ୱରୀ କି, ମା ପାଟଣେଶ୍ୱରୀ କି, ମା ସମଲେଶ୍ୱରୀ କି। ଏଇ ଖଲିଆପାଲିର ସର୍ବମଙ୍ଗଳମୟ କରିଥାନ୍ତୁ ବୋଲାନ୍ତୁ ଏକବାର। ଦୁଃଖ ନେଇ ସୁଖ ପ୍ରାପ୍ତ କରନ୍ତୁ ବୋଲାନ୍ତୁ ଏକବାର। ଛୋଟ ଛୋଟି କୁନା କୁନି ଆବାଲ୍ୟ ବୃଦ୍ଧ ବନିତା ଗୁରୁଜନ ସବୁ ମା ଭଉଣୀଙ୍କର ସର୍ବମଙ୍ଗଳମୟ କରିଥାନ୍ତୁ ବୋଲାନ୍ତୁ ଏକବାର। ସେଇ ମା ମାନେ ଅହିଷ୍ୟ ଲକ୍ଷ୍ମୀ ହେଇଥାନ୍ତୁ ବୋଲାନ୍ତୁ ଏକବାର। ତାଙ୍କର ସିନ୍ଦୁର ଲାଖ କାଚ ବଜ୍ର ହେଇଥାଉ ବୋଲାନ୍ତୁ ଏକବାର। ପତିବ୍ରତା ନାରୀ ହେଇଥାନ୍ତୁ ବୋଲାନ୍ତୁ ଏକବାର। ଶନି କୂଟ କାଳ କୂଟ ଯୋଗିନୀ କୂଟ ରକ୍ଷା କରନ୍ତୁ ବୋଲାନ୍ତୁ ଏକବାର। ବୋଲ ମା ସୁରେଶ୍ୱରୀ କି, ବୋଲ ମା ସମଲେଶ୍ୱରୀ କି, ବୋଲ ମା ମାହେଶ୍ୱରୀ କି, ବୋଲ ମା ବାଉତି ଦେବୀ କି, ବୋଲ ମା ଭୈରବୀ ଦେବୀ କି, ବୋଲ ମା ଦୁର୍ଗା ଦେବୀ କି, ବୋଲ ମା ସୁରେଶ୍ୱରୀ କି। ସମସ୍ତ ଉତ୍ତର ଶୁଣିନ ରାଧିକା। ମୌନ ହୋଇ ରହିଲେ। ଆଗୋ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ରାଧିକା କଳେବର।